བཞི་བ་བཤད། སྤྲེའུ་གི་ཆི་རེད་ཟེར་ན་གཡོ་སྒྱུའི་ཚིག་ཁ་གིས་རང་ཉིད་གསོད་ལུགས་མེད་པ་དེ་ཡོད་ལ། དེ་ལ་ནང་དོན་འབྲིང་ཚད་གི་ཆི་རེད་ཟེར་ན་བཞི་ཡོད་གི། ཉེས་ཅན་གསོད་པའི་ཁྲིམས་ངེས་པ་ཅན་གཉིས་ཡོད་པའི་ཆི་རེད་ཟེར་ན་ཚུལ་བསྟན་པ། དེ་དང་པོ་རེད། གཉིས་པ་ཡིན་ན་ཆི་རེད་ཟེར་ན་ཁྲིམས་ལུགས་ངེས་པ་ཅན་གཉིས་གང་གང་ཡིན་པ་བསྟན་པ། བྱེ་བྲག་ཏུ་བསྟན་པ་རེད། གསུམ་པ་ཡིན་ན་ཆི་རེད་ཟེར་ན་བདེན་པའི་ངག་ལ་ཉན་དགོས་པའི་ཚུལ་བསྟན་པ། ད་ངས་བ་གི་དྲང་མོ་བཤད་དགོས། དེ་ན་ཁྱེད་ཀྱིས་དྲང་མོ་གི་བ་གི་ངག་དེ་ཉན་དགོས་ཟེར། དེའི་ངང་ཚུལ་བསྟན་པ། བཞི་བ་ཡིན་ན་སྤྲེའུ་གིས་རང་དོན་སྒྲུབ་པའི་ཐབས་ལ་འབད་པའི་དཔེ་བསྟན་པ། འདི་མོ་ཟིག་གི་བཞི་ཡོད་གི། དེའི་ནང་གི་ཆི་རེད་ཟེར་ན་དང་པོ་ལ་ཡང་ཆི་རེད་ཟེར་ན་ནང་གསེས་ཀྱི་ནང་དོན་ཆུང་ཆུང་གཉིས་ཡོད་གི། གཅིག་ཡིན་ན་ཁྲིམས་ལུགས་ངེས་པ་ཅན་གཉིས་ཀྱི་ཆི་རེད་ཟེར་ན་ཚུལ་བཤད་པ། གཉིས་པ་ཡིན་ན་ཆི་རེད་ཟེར་ན་དེ་ལས་འགོངས་ན་ངན་སོང་དུ་སྐྱེ་བའི་ཆི་རེད་ཟེར་ན་འཇིགས་སྐུལ་བ། འདི་མོ་ཟིག་ག་གཉིས་ཡོད་གི། དེའི་ནང་གི་དང་པོ། ཚེའི་དངོས་གྲུབ་སྦྱིན་བྱེད་པའི། བདུད་རྩིའི་རྒྱ་མཚོ་ཁ་ལས་ལུད། ཀ་ཡེ་ལྟོས་ཤིག་ནགས་ཁྲོད་ཀྱི། བདག་པོ་མྱོས་པར་བྱེད་པ་ལ། འགོང་བར་མི་ནུས་བྱེད་པོ་ཡི། ཁྲིམས་ལུགས་ངེས་པ་གཉིས་ཡོད་དེ་ཟེར་གོ་ནོ། སྐད་རོགས་པ་རེད། འདི་གི་གོ་དོན་ཆི་ཟིག་རེད་དུ་ཟེར་གྱི་ན། ཚེ་ཡི་དངོས་གྲུབ་དུ་ཡོད་ཀ། བསད་མ་ཐག་ཆི་རེད་ཟེར་ན་བ་གི་ཤ་ཁྲག་ར་ཆི་རེད་ཟེར་ན་དྲོད་རླངས་འདི་ཟ་བར་འདོད་པའི་སྲིན་པོ་གདུག་ཅན་དེ་དག་ག། སྤྲེའུ་གི་སྲོག་འདི་ད་བཟུང་བཏང་ཟིག། ཁི་གེ་བཟུང་བཏང་། ད་ཁྱོད་ཆི་རེད་ཟེར་ན་དེ་རིང་ད་གསོད་དགོས་ག། ད་ཆི་གསོད་ཀྱི་དུ་ཟེར་སྐད་ཅིག་ཅིག་གོ་རི་ཐ་ཚོ། ད་སྟེས་དབང་གི་སྒོ་ནས་རང་གི་ཆི་རེད་ཟེར་ན་ཚེ་གི་དངོས་གྲུབ་འདི། ཚེ་གི་དངོས་གྲུབ་འདི་ཆི་རེད་ཟེར་ན་བ་གི་འཕྲལ་དུ་སྦྱིན་པར་བྱེད་པའི་གཏམ་དུ་ཟེར། ད་རང་གི་སྲོག་འདི་བ་གི་སྐྱོབ་ཐུབ་ག། རང་གི་བ་གི་སྲོག་འདི་བ་གི་སྐྱོབ་རྒྱུ་གི་ཐབས་ཆི་མོ་ཟིག་དགོས་གི་ཟེར་ན། དེ་གློ་བུར་གི་སྒོ་ནས་བྱུང་ནི་ཟིག་རེད། སྟེས་དབང་གི་སྒོ་ནས་བྱུང་ནི་ཟིག་རེད། དེ་ལྟ་བུའི་ཆི་རེད་ཟེར་ན་གཏམ་དེ་ད་ཟེར། ཅི་ལྟ་བུ་རེད་ཟེར་ན། འཆི་བ་མེད་པའི་བདུད་རྩི་གི་ཆི་རེད་ཟེར་ན་རྒྱ་མཚོ་ལྟ་བུ་རེད། རྒྱ་མཚོ་འདི་འདྲ་བ་ཞིག་ཆི་རེད་ཟེར་ན་གང་གི་ཁ་ནས་བུད་བཏང་ཟིག་ཡོད་ཟེར་ན། སྤྲེའུ་གི་ཁ་ནས། སྤྲེའུ་ཧ་ནུ་མན་ཐ་གི་ཁ་ནས་ད་ཆི་རེད་ཟེར་ན་ཕྱི་སོ་ལུས་ནས་ད་ཆི་རེད་ཟེར་ན་བུད་ལོང་ཟིག། ལུད་པར་གྱུར་ཟེར་གོ་ནོ་གི་ཆི་རེད་ཟེར་ན་ལུས་ནས་བུད་ལོང་ཟིག། གང་ལུས་ཟིག། འདི་ནས་ཆི་རེད་ཟེར་ན་ཚེའི་དངོས་གྲུབ་སྦྱིན་བྱེད་པའི། བདུད་རྩིའི་རྒྱ་མཚོ་ཁ་ལས་ལུད་ཟེར་གོ་ཀ། རང་གི་བ་གི་སྲོག་སྐྱོབ་རྒྱུ་གི་ཐབས་ཀྱི་གཏམ་ཟིག་ད་ཆི་རེད་ཟེར་ན་སྤྲེའུ་གི་སེམས་གློ་རྒྱག་ག་དྲན་ཆེ་སོང་བས། ད་ཆི་རེད་ཟེར་ན་ཁིར་གི་ཁ་ནང་གི་བཤད་བཏང་ཟིག་ཟེར་གོ་ནོ་ནང་དོན་དེ་རེད། ཀ་ཡེ་ལྟོས་ཤིག་ནགས་ཁྲོད་ཀྱི་ཟེར་ག། ཀ་ཡེ་དེ་ཟེར་ཡོད་ཀ། བོས་ནི་རེད་ཁི་གེ། ཀ་ཡེ་ཞེས་དགྲ་སྡེའི་ཚོགས་ཆི་རེད་ཟེར་ན་སྲིན་པོ་གི་ཚོགས་ར་དེ་བོས་དེ་དང་། ཁྱེད་ཆོ་ཚང་མ་གིས་ཅིག་ལྟོས་ར། ང་ཆི་རེད་ཟེར་ན་ནགས་ཁྲོད་ཀྱི་བདག་པོ་རེད། ནགས་ཁྲོད་ཀྱི་བདག་པོ་རེད། ང་ཆི་རེད་ཟེར་ན་ནགས་ཀྱི་ཁྲོད་ཀྱི་ཆི་རེད་ཟེར་ན་བདག་པོ་རེད། རྒྱལ་པོ་རེད། ནགས་ཀྱི་ཁྲོད་ཀྱི་རྒྱལ་པོ་ཆི་རེད་ཟེར་ན་སྤྲེའུ་ང་ལྟ་བུ། ང་ལྟ་བུ་འདི་ཆི་རེད་ཟེར་ན་ཁྲིམས་ཀྱི་བཙོན་ར་འདི་ལ། ཁྲིམས་ར་འདི་ལ་སོང་བའི་ཆི་རེད་ཟེར་ན་བ་གི། སྲོག་གཅོད་དགོས་ན། སྲོག་ཁྲིམས་འདི་ཆི་རེད་ཟེར་ན་གཅོད་དགོས་ན། ཆི་ཟིག་དགོས་གི་ཟེར་ན། མྱི་གཞན་པ་སུའི་བློ་ངོར་ད་མི་ཤོང་ནས། འདི་མོ་གི་ཆི་རེད་ཟེར་ན་བ་གི། ཐབས་དམ་པ། སྔོན་མ་ནས་ཆི་རེད་ཟེར་ན་འཇིག་རྟེན་གི་བྱེད་པོ་འདི་གིས་འཇིག་རྟེན་འདི་ལས་རིགས་ཐ་ཚོ། འཇིག་རྟེན་གི་དངོས་པོ་ཐམས་ཅད་སྐྲུན་རིགས་ཐ་ཚོ། ད་ཆི་རེད་ཟེར་ན་བ་གི་བཀའ་གིས་བཅད་ལོ་ནོ་གི་ཁྲིམས་ལུགས་གཉིས་ཡོད། དེ་མ་གཏོགས་ང་གཞན་པ་གིས་ཆི་རེད་ཟེར་ན་གསོད་ཐུབ་ནི་མ་རེད། འཇིག་རྟེན་བྱེད་པོ་ཚངས་པ་འདི་གིས་ད་ཆི་རེད་ཟེར་ན་སྤྲེའུ་གི་རིགས་ཅན་འདི་ཁོ་ཆི་རེད་ཟེར་ན་ནགས་ཀྱི་རྒྱལ་པོ་ལ་བསྐོ་རིགས་ཐ་ཚོ། ད་ཆི་རེད་ཟེར་ན། མེས་པོ་ཚངས་པ་གིས་ད་ཆི་རེད་ཟེར་ན་ད་ཁྲིམས་གཉིས་བཅད་ཡོད་ནི་རེད། གཞུག་ནས་འདི་བ་གི་ངེས་ངེས་སྲོག་ཁྲིམས་སུ་འབབ་དགོས་ན། འདི་གིས་ཉེས་པ་ཟིག་ལས་བཏང་ན་ཁྲིམས་འདི་ཁེལ་ཆོག། གི་ཁེལ་ཆོག། ཡང་མིན་ན་འདི་ཁེལ་ཆོག། ཡང་མིན་ན་གི་ཁེལ་ཆོག་དེ་ཟེར་ན། ཁྲིམས་འདམ་ང་ཅན་གི་ཁྲིམས་གཉིས་ད་ཆི་རེད་ཟེར་ན་ད་ཁོ་ཆེད་དུ་གཏན་ཕབ་ཡོད་ནི་རེད། གལ་སྲིད་ཆི་རེད་ཟེར་ན་བ་གི་ཁྲིམས་ལུགས་དེ་ལས་ཁྱེད་ཆོ་བ་གི་དེ་འདས་ནས། དེ་ནས་ཆི་རེད་ཟེར་ན་བ་གི་བརྩི་སྲུང་མ་ཡིན་ན། ད་ལྷ་དབང་ཕྱུག་ཆེན་པོ་ག་མིག་གསུམ་པ། ཁི་གེ་ཆི་རེད་ཟེར་ན་དེ་གི་དམོད་པ་དྲག་པོ་གི་སྒོ་ནས། ད་སྲིན་པོ་ཁྱེད་ཆོ་ཐམས་ཅད་བ་གི་ད་ཆི་རེད་ཟེར་ན་བ་གི་གཞོམ་གཏོང་ནི་རེད། ལྷ་དབང་ཕྱུག་ག་སྐྲག་ནི་ར་ཁི་ཆོ། ཁི་གེ་ཆི་རེད་ཟེར་ན་རྒྱལ་པོ་སྲིན་པོ་གི་རྒྱལ་པོ་ཆི་རེད་ཟེར་ན་ལང་ཀ་མགྲིན་བཅུ་གིས་ལྷ་ཆེན་དབང་ཕྱུག་གི་ལག་ནས་ད་འཆི་བ་མེད་པའི་དངོས་གྲུབ་འདི་བླངས་ནི་ར། སྐྲག་གི་དགོས་ནི་རེད་ཁི་གེ། དང་པོ་ནས་ཆི་རེད་ཟེར་ན་བ་གི་སྐྲག་ཆི་གི་དགོས་ཟེར་ན། སྔོན་ཆད་འཇིག་རྟེན་བྱེད་པོ་གིས་ཆི་རེད་ཟེར་ན་འཇིག་རྟེན་འདི་ལས་རིགས། འཇིག་རྟེན་གི་དངོས་པོ་འདི་ཐམས་ཅད་ཆི་རེད་ཟེར་ན་ཁིར་གེ་སྐྲུན་རིགས་ཐ་ཚོ། ད་ཆི་རེད་ཟེར་ན་ཁོ་ཆི་རེད་ཟེར་ན་ནགས་གི་རྒྱལ་པོ་བསྐོས་ནི་རེད། ནགས་གི་རྒྱལ་པོ་བསྐོས་ཡོང་དང་ཆི་རེད་ཟེར་ན་ཁི་གེ་གཞུག་ནས་བ་གི་རྒྱལ་པོ་འདི། ནགས་གི་རྒྱལ་པོ་འདི་ཆི་རེད་ཟེར་ན་ཧ་ནུ་མན་ཐ་ཟེར་གོ་ནོ་འདི་ཆི་རེད་ཟེར་ན་བ་གི་ཉེས་པ་ཟིག་ག་ཐོག་བཏང་ན་ཁྲིམས་འདི་གཉིས་ཀ་ཆོད་ད་ཆོག་ཟིག། ཡང་མིན་ན་འདི་ཁེལ་ཆོག། ཡང་མིན་ན་གི་ཁེལ་ཆོག་ཟེར། ཁྲིམས་གཉིས་མིན་འདི་ཁོ་གཏན་ན་ཕབ་ནི་མ་རེད། གལ་སྲིད་ཁྱེད་ཆོ་ཆི་རེད་ཟེར་ན་ངའི་ཁ་མ་ཉན་ན། ཁྲིམས་དེ་གཉིས་ཀ་ཆི་རེད་ཟེར་ན་ལྷ་ཚངས་པ་གི་ཆི་རེད་ཟེར་ན་ཁ་མ་ཉན་ན། ད་ཁྱེད་ཆོ་གཞན་པ་གི་ཡིན་ནས་ཁྲིམས་གཅོད་ཀྱི་ཟེར་ན། ད་ལྷ་ཆེན་དབང་ཕྱུག་གིས། ཁྱེད་ཆོའི་རྒྱལ་པོ་ཆི་རེད་ཟེར་ན་འཆི་བ་མེད་པའི་དངོས་གྲུབ་སྟེར་མཁན་གི་ཆི་རེད་ཟེར་ན་ལྷ་ཆེན་དབང་ཕྱུག་གིས་ད་ཁྱེད་ཆོ་སྲིན་པོ་གི་ད་ཆི་རེད་ཟེར་ན་བ་གི་གཞོམ་གཞིག་གཏོང་ནི་རེད། དེ་ག་སྐྲག་གི་རེད། དེ་མི་ཚད་གི་ཆི་རེད་ཟེར་ན་ད་ཁྱེད་ཆོ་ཤི་སོང་ཐ་ཚོ་ཆི་རེད་ཟེར་ན་ཁྱེད་ཆོ་གྲོགས་པོ་གཅིག་ར་མེད་གི། ཁྱེད་ཆོ་ཚང་མ་ཆི་རེད་ཟེར་ན་ད་དམྱལ་བའི་ཡུལ་ལ་འགྱོ་རྒྱུ་མིན་འདི་ཅང་མེད་གི། དེ་མི་ཚད་གི་ཆི་རེད་ཟེར་ན། སྟོབས་ལྡན་དང་ཟེར་གོ་ནོ་དེ་ཆི་རེད་ཟེར་ན་ལྷ་མ་ཡིན་སྟོབས་ལྡན་ར། དེ་ཆི་ཟིག་ཡིན་ནི་རེད་ཟེར་ན། འདི་ཡང་ན་གཏམ་རྒྱུད་ཟེར་བ་ནི་རེད། སྟོབས་ལྡན་དང་ཟེར་གི། དམྱལ་བ་དང་ཟེར་གོ་ནོ་ཁྱེད་ཆོ་ཆི་རེད་ཟེར་ན་གན་གི་ལྷ་ཆེན་དབང་ཕྱུག་གིས་ཁྱེད་ཆོ་བ་གི་དམྱལ་བའི་ཡུལ་ལ་འཕེན་རྒྱུ་རེད། དམྱལ་བའི་ཡུལ་ལ་འཕེན་རྒྱུ་རེད། གལ་སྲིད་ཁྱེད་ཆོ་ཆི་རེད་ཟེར་ན་ངའི་ཁ་ཉན་ནས་ལྷ་ཆེན་དབང་ཕྱུག་གི་ཆི་རེད་ཟེར་ན་བ་གི་བཀའ་བརྩིས་ནས། མེས་པོ་ཚངས་པ་གིས་ཁྲིམས་བཅད་ནོ་དེ་ལྟར་བྱས་ན། ད་ཆི་རེད་ཟེར་ན་སྔོན་ཆད་ལྷ་ཆེན་དབང་ཕྱུག་གིས་ཆི་རེད་ཟེར་ན་བ་གི་ར་བ་ནས་བཙིར་རེ་ཆུ་ཐིགས་གཅིག་སོང་ཆི་རེད་ཟེར་ན་དམྱལ་བ་གི་ཡུལ་གི་དུག་རྒྱལ་པོ་དུག་ཅན་པ་གི་བུ་16་ཟེར་ན་དམྱལ་བ་ནས་ཐར་གི་བཅུག། ཨོ་ལེ། དེ་བཞིན་དུ་རེད། གལ་སྲིད་ཆི་རེད་ཟེར་ན་བ་གི་ཁྱེད་ཆོས་ལྷ་ཆེན་དབང་ཕྱུག་གི་ཆི་རེད་ཟེར་ན་བཀའ་མ་བརྩི། ཚངས་པ་གི་ཆི་རེད་ཟེར་ན་ཁྲིམས་གཉིས་ཀྱི་ཁ་མ་ཉན་ན། ད་ཁྱེད་ཆོ་ཆི་རེད་ཟེར་ན་དམྱལ་བའི་བཙོན་ཁང་ནང་ནས་ཆི་རེད་ཟེར་ན་འདུག་དགོས། ཁྱེད་ཆོའི་གྲོགས་པོ་ཐམས་ཅད་ད་དམྱལ་བ་ན་ཡོད་ནོ་གི་ཆི་རེད་ཟེར་ན། ངན་སོང་ན་ཡོད་ནོ་གི་ཆི་རེད་ཟེར་ན། དམྱལ་བ་གི་འགྲོ་བ་རིགས་ཀྱི་རེད། དམྱལ་བ་རྣམས་དང་ཟེར་གོ་ནོ། དམྱལ་བ་རྣམས་དང་ཁྱེད་ཆོ་ཆི་རེད་ཟེར་ན་སྐབས་གཅིག་ག་ད་གྲོགས་པོ་འདུག་དགོས། སྟོབས་ལྡན་ཟེར་གོ་ནོ་གན་ན་ཆི་རེད་ཟེར་ན་སྔོན་ཆད་ཁྱབ་འཇུག་གི་འཇུག་པ་བཅུ་ཡོད་ལ། ཁྱབ་འཇུག་གི་འཇུག་པ་བཅུ་ཡོད་ས་དེ་ད་ཁྱབ་འཇུག་མིའུ་ཐུང་གིས་ཆི་རེད་ཟེར་ན་སྤྲུལ་ཏེ་བཏང་ཟིག། ལྷ་མ་ཡིན་གྱི་སྟོབས་ལྡན་འདི་ད་ཆི་རེད་ཟེར་ན་ཁིར་གེ་བ་གི་ང་རྒྱལ་ཁེངས་དྲེགས་ཀྱིས་ཆི་རེད་ཟེར་ན་སྦགས་བཏང་ནི་དེ་མོ་ཟིག་ར། ཁིར་གེ་བ་གི་ས་བདག་ཡིན། གཞི་བདག་ཡིན་ཟིག། དེ་ནས་ད་ཉིན་ཅིག་ད་ཆི་རེད་ཟེར་ན་ཁྱབ་འཇུག་ཡོང་རེ་དང་། ད་ཁིར་གེ་བ་གི་གཟུགས་ཆུང་ཆུང་དེ་མོ་མིའུ་ཐུང་ཟིག་ག་ཆི་རེད་ཟེར་ན་སྤྲུལ་ཏེ་བཏང་ད། ད་སྟོབས་ལྡན། ཁྱོད་ཆི་རེད་ཟེར་ན་བ་གི་གཞི་བདག་ཡིན་ན་ང་བ་གི་གནས་བཅའ་ས་གི་ས་གོམ་པ་གང་མི་སྟེར་ར། དེ་སོང་ནས། དེ་སོང་ཁྱེར་སོང་ཆི་རེད་ཟེར་ན། ཨོ། སྟོབས་ལྡན་གིས་འདི་ག་ཅིག་ལྟ་རེ་ད་ཚོ། གཟུགས་ཐུང་ཟིག་འདི་མོ་བ་གི་ཞེ་ཡི་ཟིག་གི་གན་པས། ཁྱོད་ཆི་རེད་ཟེར་ན་གོམ་པ་གཅིག་མ་དགོས། གོམ་པ་གསུམ་དགོས་ན་ར་ཁྱེར་དེ་ཟེར། དེ་ནས་ད་ཁིར་གེ་ཆི་རེད་ཟེར་ན་ས་གཅིག། རྐང་བ་གཅིག་ཆི་རེད་ཟེར་ན་ད་གི་སྟོབས་ལྡན་ཡོད་ཚུལ་གི་ཆི་རེད་ཟེར་ན་ས་ཐོག་དེ་ལ་བཞག། རྐང་བ་གཅིག་ཆི་རེད་ཟེར་ན་རིའི་རྒྱལ་པོ་རི་རབ་ཀྱི་རྩེ་མོ་དེ་བཞག་དང་། ཨོ། ཁྱོས་ང་བྱིན་ནོ་གི་ཆི་རེད་ཟེར་ན་ས་གོམ་པ་གང་གི་འདི་ཡིན་ན། ང་གོམ་པ་གཞན་གཉིས་ཀ་གང་ན་ཡོད་ནི་ཡིན་དེ་ཟེར། གཅིག་འདྲི་ས་ཚོ་ད་ལྷ་མ་ཡིན་གྱི་སྟོབས་ལྡན། འདི་ད་ཆི་རེད་ཟེར་ན་ངོ་ཚ་དང་ད་ས་འོག་སོང་ནི་ར། དེ་གཏམ་རྒྱུད་དེ་ལ་སྦྱར་བ་རེད། དམྱལ་བ་རྣམས་དང་སྟོབས་ལྡན་དང་། ལྷན་ཅིག་ས་འོག་བཙོན་རར་འཕེན། ད་སྐབས་གཅིག་ག་ཟེར་གྱི་རེད། དམྱལ་བ་གི་གྲོགས་པོ་རྣམས་དང་ལྷ་མ་ཡིན་གྱི་སྟོབས་ལྡན་དང་ལྷན་ཅིག་ཏུ་ད་ཁྱོད་བ་གི་ས་འོག་གི་བཙོན་ར་འདི་ནང་ད་ཆི་རེད་ཟེར་ན་འཕེན་རྒྱུ་རེད། དེ་འཇུག་གི་ནོ། དེས་ན། ངན་སོང་དུ་སྐྱེ་བའི་ཆི་རེད་ཟེར་ན་ཚིག་གི་སྒོ་ནས་མཇུག་ཤར་བ་ར། དེ་ནས་འུ་ཆོས་སྙན་ངག་གི་རྒྱན་བཤད། དེ་གི་ཆི་རེད་ཟེར་ན་གོང་མོ་གི་རྐང་བ་དང་པོ་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་ར། གཉིས་པ་ཡིན་ན་ཆི་རེད་ཟེར་ན་གཏམ་བདུད་རྩིའི་གཟུགས་སུ་བཀོད་པ་རེད། གཏམ་འདི་ཆི་རེད་ཟེར་ན་བདུད་རྩི་གི་གཟུགས་སུ་བཀོད་བཏང་ཟིག། བདུད་རྩིའི་རྒྱ་མཚོ་ཁ་ལས་ལུད་ཟེར་གོ་ནོ། ཚེའི་དངོས་གྲུབ་སྦྱིན་བྱེད་པའི། བདུད་རྩིའི་རྒྱ་མཚོ་ཁ་ལས་ལུད་ཟེར་ཡོད་ཀ། དེ་ཆི་རེད་ཟེར་ན་གཏམ་གི་ཆི་རེད་ཟེར་ན་བ་གི་བདུད་རྩི་གི་གཟུགས་སུ་བཀོད་བཏང་ཟིག། འོན་ཀྱང་ཆི་རེད་ཟེར་ན་གཏམ་དེ་ཟིག་ཆི་རེད་ཟེར་ན་དངོས་སུ་མ་བྱུང་ཟིག། དེས་ན་འུ་ཆོས་རྒྱན་ཟིག་བཤད་ཡོད་ན་གཟུགས་ཅན་གྱི་རྒྱན་གྱི་ནང་ནས་ཆི་རེད་ཟེར་ན་སྦས་པའི་གཟུགས་ཅན་ཟེར་གོ་ནོ་དེ་རེད། དེ་ནས་དེ་སླར་ཡང་ཡང་ཆི་རེད་ཟེར་ན་རྒྱ་མཚོ་གི་གཟུགས་སུ་བཀོད་བཏང་ཟིག། དེས་ན་གཟུགས་ཅན་འཕར་མ་རེད། དཔེ་ཅན་སྦས་པ་དང་འགྲོགས་པའི་གཟུགས་ཅན་འཕར་མ་ཟེར་གྱི་རེད་ག། ཁ་ལས་ལུད་ཟེར་གོ་ནོ་གི་བྱ་བ་རང་བཞིན་བརྗོད་པའི་རྒྱན་ར། ཀ་ཡེ་སྟེ་ཟེར་གོ་ནོ་དེ་ར་རེད། ད་འཕྲོ་མ་ཐམས་ཅད་ར་ཆི་རེད་ཟེར་ན་ད་རང་བཞིན་བརྗོད་པའི་རྒྱན་མ་གཏོགས་གཞན་པ་གི་ཅང་མེད་གི། དེ་ནས་ཆི་རེད་ཟེར་ན་དེ་ལས་འགོངས་ན་ཟེར་ཡོད་ཀ། དོགས་པ་ཁུངས་ལུང་གི་ཚུལ་དུ་ཆི་རེད་ཟེར་ན་སྨྲས་པ་རེད། དོགས་པ་ཁུངས་ལུང་གི་ཚུལ་དུ་སྨྲས་པའི་ཆི་རེད་ཟེར་ན་ཡོན་ཏན་རང་བཞིན་བརྗོད་པ་རེད། དེ་ནས་ཆི་རེད་ཟེར་ན་དྲག་པོ་ཡི་དམོད་པས་འཇོམས་ཟེར་གོ་ནོ་གི་ཆི་རེད་ཟེར་ན་བྱ་བ་རང་བཞིན་བརྗོད་པ་རེད། གསུམ་པ་བཞི་བ་གཉིས་ཀ་ཆི་རེད་ཟེར་ན་བྱ་བ་ལྷན་ཅིག་བརྗོད་པའི་རྒྱན་རེད། ལྷན་ཅིག་བརྗོད་པའི་རྒྱན་གྱི་ནང་གི་ཆི་རེད་ཟེར་ན་བྱ་བ་ལྷན་ཅིག་བརྗོད་པའི་རྒྱན་རེད། ཚིག་སྔ་མ་ཆི་རེད་ཟེར་ན་དངོས་པོའི་དཔེ་ཡང་རེད། དམྱལ་བ་རྣམས་དང་སྟོབས་ལྡན་དང་ཟེར་གོ་ནོ་གི་ཆི་རེད་ཟེར་ན་དངོས་པོའི་དཔེ་ཡང་རེད། ད་ཁྱེད་བ་གི་དེ་དང་འདྲ་གི་ཟེར་གོ་ནི་ར། མཚུངས་གསལ་གི་སྒྲ་དངོས་སུ་མེད་རུང་ར་ཆི་རེད་ཟེར་ན་དངོས་དཔེ་ལ་འགྲོ་གི། ལྷན་ཅིག་ས་འོག་བཙོན་རར་འཕེན་ཟེར་གོ་ནོ་གི་ཆི་རེད་ཟེར་ན། ལྷན་ཅིག་བརྗོད་པའི་རྒྱན་གྱི་ནང་གི་བྱ་བ་ལྷན་ཅིག་བརྗོད་པའི་རྒྱན་རེད། དེ་གི་རྒྱན་གྱི་ངོས་འཛིན་དང་པོ་རེད། དེ་ནས་འུ་ཆོས་གཉིས་པ་བཤད། གཉིས་པ་ཆི་རེད་ཟེར་ན་ཁྲིམས་ལུགས་ངེས་པ་ཅན་གཉིས་བསྟན་པ་རེད། ཁྲིམས་ལུགས་ངེས་པ་ཅན་གཉིས་བསྟན་པ་འདིའི་ནང་ན་ཡང་ཆི་རེད་ཟེར་ན་ཆུང་ཆུང་ཟིག་གི་གཉིས་ཡོད་གི། ཁྲིམས་དང་པོ་བཤད་པ། ཁྲིམས་གཉིས་པ་བཤད་པ། ད་བཟང་སྲོལ་དང་ངན་སྲོལ་གཉིས་བཤད་དགོས་ནི་རེད། དང་པོ་ཡིན་ན་ཆི་རེད་ཟེར་ན་བཟང་སྲོལ་རེད། ད་ཁྱེད་བ་གི་བྱུང་ནས་ཁོ་བ་གི་འཇིག་རྟེན་གི་མེས་པོ་ཚངས་པ་འདི་གིས་ཆི་རེད་ཟེར་ན་བ་གི་ཁོ་ཡོང་རིས་ཐ་ཚོ་ད་ཆི་རེད་ཟེར་ན་བ་གི་ཁྲིམས་འདི་མོ་གཉིས་བྱས་ཡོད་ནི་རེད། གཅིག་ཆི་རེད་ཟེར་ན་བཟང་སྲོལ་ཡོད་རྒྱུ། གཅིག་ངན་སྲོལ་ཡོད་རྒྱུ། ད་འདི་མོ་ཟིག་གི་གཉིས་ཡོད་ནི་རེད་ཟེར། དེའི་ནང་ནས་ད་ཆི་རེད་ཟེར་ན་ཁོ་བ་གི་བཟང་སྲོལ་ཡོད་རྒྱུ་གི་ཚུལ་བསྟན་ཡོད། གང་ཡང་མར་མེའི་སྣུམ་གྱིས་ནི། དངངས་ཏེ་འཆི་བར་བྱེད་པ་སྟེ། གཉེན་དུ་འོས་པའི་དགྲ་འཇོམས་ན། སྐབས་གསུམ་པར་འོས། བཟང་བ་དང་ཟེར་ནོ་གི་ཆི་རེད་ཟེར་ན་བཟའ་བ་དང་རེད། རྗེས་འཇུག་གི་ང་གི་ཆིག་སོང་ནས་སི་ཁྲོན་དཔར་མ་ནང་ན་ཆི་རེད་ཟེར་ན་བཟང་བ་དང་ཡོད་ཀ། སྐབས་གསུམ་པར་འོས་བཟའ་བ་དང་། བ་བཟའ་བཞག་བཟའ། བཟའ་བ་དང་། བཏུང་བ་ལྡག་པར་བྱ་བ་ཡིས། ཤིན་ཏུ་འགྲང་བར་བྱས་ཏེ་གསད། ཆུ་ཀླུང་ཚོགས་ཀྱིས་ཆེར་གང་བའི། རྫིང་བུ་བདེ་བར་གནས་པ་མིན་ཟེར་གོ་ནོ་གན་རེད། ཨོ། ད་ཆི་རེད་ཟེར་ན་འཇིག་རྟེན་གི་ཆི་རེད་ཟེར་ན་མེས་པོ་ཚངས་པ་གིས། ཁོ་དེ་མོ་གི་བ་གི་བཟང་སྲོལ་དང་ངན་སྲོལ་གཅིག་གི་ཆི་རེད་ཟེར་ན་ཁྲིམས་གཉིས་འདི་ཁའི་བ་གི་བཅས་ཡོད་ནི། བྱས་ན་དེའི་ནང་གི་བཟང་སྲོལ་གཅིག་གི་ཁྲིམས་ལུགས་དང་པོ་གང་རེད་ཟེར་ན། སྤྱིར་གང་ཡང་ཟེར་གོ་ནོ། སྤྱིར་ན་སྣུམ་གྱི་རྒྱུན་འདི། མར་མེའི་སྣུམ་གྱིས་ནི་དངངས་ཏེ་འཆི་བར་བྱེད་པ་སྟེ། བྱུང་ནས་ཆི་རེད་ཟེར་ན་མར་མེ་འདི་འབར་རྒྱུ་ཆི་རེད་ཟེར་ན་གང་དགོས་གི། རྒྱུ་གང་བསྟེན་དགོས་གི་ཟེར་ན་སྣུམ་བསྟེན་དགོས་གི། འོན་ཀྱང་སྣུམ་མང་སོང་ན། སྣུམ་གྱི་ཚོགས་མང་གློ་རྒྱག་ག་ཆི་རེད་ཟེར་ན་བ་གི་མེ་འབར་གོ་ནོ་དེའི་ཐོག་ཆི་རེད་ཟེར་ན་བླུགས་བཏང་རེ་ཐ་ཚོ་ད། ད་སྣུམ་ངེ་དངངས་ངེ་ཆི་རེད་ཟེར་ན་ད་ཁི་གེ་བ་གི་གཟིམ་རྒྱུ་རེད། ཤི་རྒྱུ་རེད། དེ་ཆི་རེད་ཟེར་ན། བྱུང་ནས་ཡིན་ན་བ་གི་མར་མེ་འདི་འབར་དགོས་ན་རྒྱུ་སྣུམ་བསྟེན་དགོས་གི། རྒྱུ་ཚད་དང་རིམ་པ་ཟིག་ཡིན་ནས་དེ་གདུང་སུ་ཡོད། དེ་ཆི་རེད་ཟེར་ན་མེ་ཡི་གྲོགས་དང་འཕྲད་ན་ད་ཆི་རེད་ཟེར་ན་མར་མེ་འདི་འབར་རྒྱུ་ར། འོན་ཀྱང་ཆི་རེད་ཟེར་ན་སྣུམ་མང་ང་ཟིག་ཁྱེར་སོང་ཆི་རེད་ཟེར་ན་སྐབས་གཅིག་ག་འདི་ཁྱེར་བླུགས་བཏང་རེ་ཐ་ཚོ། ད་ཆི་རེད་ཟེར་ན་བ་གི་མར་མེ་དེ་ད་ཆི་རེད་ཟེར་ན་གཟིམ་རྒྱུ་རེད། ད་རྒྱུ་རེད། དངངས་ཏེ་འཆི་བར་བྱེད་པ་སྟེ། དེ་ཆི་རེད་ཟེར་ན་གང་ཡང་མར་མེའི་སྣུམ་གྱི་རྒྱུ་རེད། འོན་ཀྱང་སྣུམ་གྱིས་དངངས་ཏེ་འཆི་བར་བྱེད་པ་ཟིག་རེད། གཉེན་དུ་འོས་པའི་དགྲ་འཇོམས་ན། ཨོ། གཉེན་དུ་འོས་པའི་དགྲ་འཇོམས་ན་ཟེར་ཡོད་ལ། ཨོ། རང་གི་ཆི་རེད་ཟེར་ན་ད་ཁྱེད་བ་གི་ང་གྲོགས་པོ་ཡེ་བཏང་ན་ར་ཆོག་ནི། དགྲ་བོ་ཡེ་བཏང་ན་ར་ཆོག་ནི། ད་འདི་མོ་གི་ཆི་རེད་ཟེར་ན་བར་མ་གན་ན་ཡོད་ནི། ལྷག་པར་དུ་ཆི་རེད་ཟེར་ན་ང་གི་དྲག་པོའི་སྟེང་ན་ཆོག་ནས་འདི་མོ་གི་ཆི་རེད་ཟེར་ན་དགྲ་བོ་ཁྱོད་སྙིང་ནས་ཡང་ནས། འདི་མོ་ཟིག་ཆི་རེད་ཟེར་ན་ཁྱོས་གསོད་དགོས་ན། འཇོམས་དགོས་ན། སྐབས་གསུམ་པ་ཟེར་ནོ་ལྷ་ར་གི་གི། སྐབས་གསུམ་པ་ལྷ་ཐམས་ཅད་ཀྱི། ལོངས་སུ་སྤྱོད་པར་འོས་པའི་དེ་ཟེར། སྐབས་གསུམ་པ་བར་བཟའ་བ་དང་ཟེར། སྐབས་གསུམ་པ་ཐམས་ཅད་ཀྱི་ཆི་རེད་ཟེར་ན་ད་ལྷ་གི་ཡུལ་ན་ཆི་རེད་ཟེར་ན་བདེ་བ་གི་བདེ་སྐྱིད་ལྡན་ནི་ར། བཟའ་བ་དང་བཏུང་བ་ཐམས་ཅད་ཆི་རེད་ཟེར་ན་ཤིན་ཏུ་ཞིམ་པོ་ཡིན་ནི་མངར་མོ་ཡིན་ནི་དེ་མོ་ཡིན་ནི། ད་ལྷ་ཐམས་ཅད་ཀྱི། ལྷ་ལྷ་མོ་ཐམས་ཅད་ཀྱིས་ཆི་ཟིག་ཟ་གོ་ག། ཆི་ཟིག་འཐུང་གོ་ག། ཆི་ཟིག་ལྡག་གོ་ག། འདི་ཐམས་ཅད་ད་ཆི་རེད་ཟེར་ན་རྣམ་པ་སྣ་ཚོགས། ད་ཟས་ཀྱི་ཟ་མ་འདི་ད་ཆི་རེད་ཟེར་ན་ཕུན་སུམ་ཚོགས་པ་གི་སྒོ་ནས་ད་ཁོ་ཞེ་གི་རྒྱགས་ཤིག་གཏོང་བ། འདི་ངས་སྐད་ཚང་བས། དེ་མ་ཤི་ནོ་གི་ཆི་རེད་ཟེར་ན་ནད་དྲག་པོ་གི་སྒོ་ནས་ཆི་རེད་ཟེར་ན། ད་ཆི་རེད་ཟེར་ན་འདི་ཁས་བསད་ན་ད་འདི་མྱིང་ང་བཟང་གསོད་ཟེར་ནི་རེད། འདི་འཇིག་རྟེན་གི་ཆི་རེད་ཟེར་ན་མེས་པོ་ལྷ་ཚངས་པ་འདི་གིས་ད་ཆི་རེད་ཟེར་ན་ཁོ། ཁྲིམས་ལུགས་གཉིས་གཏན་ན་ཕབ་ནོ་གི་ནང་གི་དང་པོ་དེ་ཁོ་མོ་རེད། གསོད་ན་ཁྱེད་ཀྱིས་བ་གི་འདི་ཁས་ཤོད་ཟེར། དེ་ནས་འུ་ཆོས་སྙན་ངག་གི་རྒྱན་བཤད། འདི་གི་ནང་ནས་ཆི་རེད་ཟེར་ན། ཟླ་བོ་དངོས་པོའི་དཔེ་གཉིས་ཡོད་གི་ཁིར་གི། དཔེ་རྒྱན་གི་ནང་གི་ཆི་རེད་ཟེར་ན་ཟླ་བོ་དངོས་པོའི་དཔེ་གཉིས་ཡོད་གི། དང་པོ་ར་གཉིས་པ་གཉིས་ཀ་ཆི་རེད་ཟེར་ན་ཐོག་མར་དཔེ་བསྟན་དང་ཟེར་གི། གང་ཡང་མར་མེའི་སྣུམ་གྱིས་ནི། དངངས་ཏེ་འཆི་བར་བྱེད་པ་སྟེ་ཟེར་གོ་ནོ། གན་ཆི་རེད་ཟེར་ན་གཞུང་ནས་ན་ཟླ་བོ་དངོས་པོའི་དཔེ་འདི་ཆི་རེད་ཟེར་ན་ཚིག་རྐང་གི་གཞུག་ག་འགོད་གོ་ནི་ཟེར། འོན་ཀྱང་ཞང་ཞུང་ཆོས་དབང་གྲགས་པ་གིས་འདི་ནས་ཆི་རེད་ཟེར་ན་མགོ་བཀོད་བཏང་ཟིག། མགོ་བཀོད་བཏང་ན་ཁིར་གི་ཆི་རེད་ཟེར་ན་ནུས་པ་དེ་མ་ཉམས་ཟིག། མ་ཉམས་ན་ཆི་རེད་ཟེར་ན། ཁིར་གི་དཔེ་ཅན་དེ་ཆི་རེད་ཟེར་ན་གཞུག་ན་བསྟན་ཡོད་གི། གཞུག་གི་དཔེ་ཅན་ཟེར་ན་གཉེན་དུ་འོས་པའི་དགྲ་འཇོམས་ན། སྐབས་གསུམ་པར་འོས་པའི་བཟའ་བ་དང་། བཏུང་བ་ལྡག་པར་བྱ་བ་ཡིས། ཤིན་ཏུ་འགྲང་བར་བྱས་ཏེ་གསད་ཟེར་གོ་ནོ། གན་གཅིག་ཁིར་གི་མགོ་ནས་མར་ར་ཟླ་བོ་གི་ཚུལ་དུ་བཀོད་ནོ་གི་དཔེ་གཅིག་རེད། ཡང་ཆི་རེད་ཟེར་ན་ཆུ་ཀླུང་ཚོགས་ཀྱིས་ཆེར་གང་བའི། རྫིང་བུ་བདེ་བར་གནས་པ་མིན་དུ་ཡོད་ལ། ཆི་ཟིག་བཤད་གོ་ནི་རེད་ཟེར་ན་ནང་དོན་གཅིག་ར་གཅིག་རེད། གང་ཡང་མར་མེའི་སྣུམ་གྱིས་ནི། དངངས་ཏེ་འཆི་བར་བྱེད་པ་སྟེ་ཟེར་གོ་ནོ་གན། ད་ཆུ་ཀླུང་ཐམས་ཅད་ཀྱི་ཆི་རེད་ཟེར་ན། མང་ཡིན་ནི་ཆི་རེད་ཟེར་ན་བ་གི་བབས། ཆུ་ཀླུང་མང་བབས་བཏང་ན་ད་ཆི་རེད་ཟེར་ན་རྫིང་བུ་དེ་ད་ཆི་རེད་ན་གང་འགྱོ་ག། གཞུང་ནས་ཆི་རེད་ཟེར་ན་རྫིང་བུ་གི་ནང་ང་ཆུ་སྐྱིལ་དགོས་གི། ཆུ་སྐྱིལ་དགོས་གི་ར་ཆི་རེད་ཟེར་ན་ད་ཆུ་ཀླུང་མང་ང་ཆི་རེད་ཟེར་ན་ཆབས་གཅིག་ག་བབས་བཏང་ན་ད་ཆི་རེད་ཟེར་ན་ད་རྫིང་བུ་དེའི་ཁ་ནས་ད་ཆི་རེད་ཟེར་ན། ཡང་མིན་ན་བཞུར་རྒྱུ་ནི་འདྲ་མ། ཡང་མིན་ན་ཆི་རེད་ཟེར་ན་རྫིང་བུ་དེ་ཁ་ཤོར་གཏོང་རྒྱུ་ནི་འདྲ་མ། འོ་འདི་ལྟ་བུ་གི་ཆི་རེད་ཟེར་ན་གནས་སུ་འགྱུར་འགྱོ་གི། དེས་ན་ད་རྫིང་བུ་ཁིར་གི་ཆི་རེད་ཟེར་ན་བདེ་མོ་ཟིག་འདུག་ཐུབ་རྒྱུ་མ་རེད་ཟེར་གོ་ནོ། ད་ནང་དོན་གོང་གི་ཆི་རེད་ཟེར་ན་གང་ཡང་མར་མེའི་སྣུམ་གྱིས་ནི། མར་མེ་གི་ཆི་རེད་ཟེར་ན་རྒྱུ་སྣུམ་རེད་དྲ། སྣུམ་གྱི་ཚོགས་མང་བོ་ཆི་རེད་ཟེར་ན་གློ་རྒྱག་ག་བླུགས་བཏང་ད་ས་སོ། མར་མེ་ར་འཆི་འགྱོ་གི་ཟེར་གོ་ནོ། འདི་རེད། དེ་ནོ་རྐྱེན་གིས་ད་གོང་ནས་ཟླ་བོའི་དཔེ་ཟིག་ར་གཞུག་ནས་ཆི་རེད་ཟེར་ན་ཟླ་བོར་བཀོད་པའི་ཆི་རེད་ཟེར་ན་དཔེ་ཟིག་ཡོད་གི། དེས་ན་ད་ཆི་རེད་ཟེར་ན་འདི་ལྟ་བུའི་སྙན་ངག་གི་རྒྱན་ཆི་རེད་ཟེར་ན་འུ་ཆོའི་སྙན་ངག་མེ་ལོང་མ་གི་ནང་ན་བསྟན་མེད་གི། བསྟན་མེད་ན། འདི་ཆི་རེད་ཟེར་ན་གོང་ནས་ཟླ་བོ་ཟིག་ར་འོག་ནས་ཟླ་བོ་ཟིག་གོ་གི། འོ་ན་ཆི་རེད་ཟེར་ན་ཟླ་བོ་ཉིས་བརྩེགས་ཀྱི་དཔེ་ཡིན་ཟེར་ན། གཞན་པ་གི་ཆི་རེད་ཟེར་ན་བློ་ངོར་ཕལ་ཆེར་འཐད་ཀྱི་རེད་པ། འཐད་ན་ཆི་རེད་ཟེར་ན་མྱིང་ང་ཆི་རེད་ཟེར་ན། དེ་བཞག་ན་ཆོག་གི། ཁིར་གི་རྒྱན་དེ་མོ་ཟིག་རེད། ད་ཟླ་བོ་དངོས་པོའི་དཔེ་གི་རྒྱན་དེ་མོ་ཟིག། ད་འདི་ཆི་རེད་ཟེར་ན་བ་གི་ཟས་ཟ་རྒྱུ་ན་ར་ཆི་རེད་ཟེར་ན་ནང་དོན་འདྲ་མོ། ཟས་ཟ་ན་ར་ཚད་ཐིག་ནས་ཟོས་ན་ཆི་རེད་ཟེར་ན་ད་བ་གི། ཁིར་གི་བ་གི་ལྟོ་བ་ལ་བདེ་ནི། ཁིར་གི་ཆི་རེད་ཟེར་ན་བ་གི་ལུས་ཕུང་ལ་ཆི་རེད་ཟེར་ན་ཕན་ནི་འདི་མོ་ཟིག་རེད། འོན་ཀྱང་མང་དྲགས་སོང་ན་ད་ཆི་རེད་ཟེར་ན་གན་ནི་མ་རེད། ད་ཁྱོད་བ་གི་ང་གསོད་རྒྱུ་ན་ད་ཆི་རེད་ཟེར་ན་བ་གི་ཟས་ཞིམ་པོ་བ་གི་མངར་མོ་དེ་མོ་མང་ང་བྱིན་ན་ད་ཁོ་སོད་ལ་གཏོང་ཟེར་གོ་ནོ་ཁིར་གི་ནང་དོན་འདི་རེད། དེ་ནས་དེ་ཁྲིམས་དང་པོ་རེད། ཁྲིམས་གཉིས་པ་ཆི་རེད་ཟེར་ན། ཅི་ག་མི་བཟད་ཉེས་པ་ཡིས། བློ་ཆེན་སྲོག་ནི་འགོག་པ་ནི་དེ་ཡོད་ཀ། གན་གི་མགོ་ན་ཆི་རེད་ཟེར་ན་དབྱངས་གི་གུ་ཟིག་ལྷག་པ་རེད། གན་ནོར་སོང་ནི་རེད། འགོག་པ་ན་རེད། སྣུམ་ལྡན་རས་ཀྱིས་འཁྱུད་པ་ཡི། མཇུག་མའི་རྐང་འཐུང་སྲེག་ཟས་འཇོམས་ཟེར་གོ་ནོ། གན་རེད། ད་འདིའི་ནང་ནས་ཆི་རེད་ཟེར་ན་མ་ཀ་གཙོ་བོ་ཆི་བཤད་གོ་གི་ཟེར་ན། ད་ཁྲིམས་ལུགས་གཉིས་པ་ཡིན་ན་ཆི་རེད་ཟེར་ན་ཅི་ག་ཟེར་གོ་ག། ད་ཅིག་ཤོས་ཟེར་གོ་ནོ་དེ་ར་གཉིས་ཀ་གཅིག་རེད། ཅི་ག་ཟེར་གོ་ནོ། ད་ཅིག་ཤོས་ཡིན་ན་ད་ངན་གསོད་ད། ངན་གསོད་གང་རེད་དེ་ཁྱེད་ང་འདྲི་ན། ཁྱེད་ཀྱི་སྲིན་པོ་གི་ཚོགས་ཀྱིས་ཆི་རེད་ཟེར་ན་ཁོ་སྤྲེའུ་ཧ་ནུ་མན་ཐ་འདི་ལ་ཆི་རེད་ཟེར་ན་འདྲི་ན། མི་བཟད་པའི་ཉེས་པ་ཆེན་པོ་བྱས་པས། ད་བསད་པ་མེད་པ་འཛད་མཐའ་མེད་པའི་འདི་མོ་གི་ཆི་རེད་ཟེར་ན་ཉེས་པ་ཆེན་པོ་ཡེད་བཏང་ན། སྔོན་ཆད་ཆི་རེད་ཟེར་ན་ལྷ་ཚངས་པ་གིས་གལ་སྲིད་འདི་གི་བ་གི་རང་གི་གྲོགས་པོ་ར་ཉན་ནས། དགྲ་བོ་ཡིན་ན་ར་ཆོག་ནས། དེའི་ནང་གི་ཆི་རེད་ཟེར་ན་ཞེ་སྡང་ཡོང་ནས་འདི་མོ་ན་བཟང་གསོད་ཡིན་ན་ཆི་རེད་ཟེར་ན་ཟས་ཞིམ་པོ་ཟོས་ན་བ་གི་རྒྱགས་གི་ཞིག་ག་གད་གི་ཞིག་ག་གཏོང་ཟེར་བ་ནི་ར། གཉིས་པ་ད་ཆི་རེད་ཟེར་ན་ད་འདི་གི་བ་གི་ཉེས་པ་ཆེན་པོ་ཟིག་བསགས་བཏང་། འདི་མོ་ཡིན་ན་ད་ཆི་རེད་ཟེར་ན་བློ་གྲོས་ཆེན་པོ་དང་ལྡན་པའི་ཆི་རེད་ཟེར་ན་དགྲ་བོ་མཐུ་ཅན། ད་བ་གི་སྤྲེའུ་འདི་ལྟ་བུ་གི་སྲོག་གི་རྒྱུན་ཆི་རེད་ཟེར་ན་བ་གི་ད་ཁྱེད་ཀྱིས་རེམ་མ་བ་གི་གཅོད་རྒྱུ་དེ་ཟེར་ན། ད་ཁྱེད་ཀྱིས་བ་གི་སྣུམ་ཁ་གི། གཉིས་པ་ཡི། བློ་ཆེན་སྲོག་ནི་འགོག་པ་ན་ཟེར་གོ་ནོ། ད་འགོག་ཟེར་གོ་ནོ་ཆི་རེད་ཟེར་ན་སྲོག་གཅོད་པ་གི་དོན་དག་རེད། ད་སྲོག་དེ་བཀག་བཏང་ཐ་ཚོ་ཁི་གི་དབུགས་གི་རྒྱུ་བ་བཀག་བཏང་ནི་ར། ད་སྲོག་ཆད་གཅོད་ནི་ར། དེ་ནོ་རྐྱེན་གིས་བློ་ཆེན་སྲོག་འདི་ཆི་རེད་ཟེར་ན་འགོག་དགོས་ན། སྣུམ་ལྡན་རས་ཀྱིས་འཁྱུད་པ་ཡི། ད་སྣུམ་མང་ང་བ་གི་རས་ཡོད་ཀ། རས་དེ་ད་ཆི་རེད་ཟེར་ན་སྣུམ་མང་ང་བྱུགས་བཏང་ཡི། ད་སྣུམ་གིས་སིམ་གི་བཅུག་བཏང་། ད་ཆི་རེད་ཟེར་ན་དེ་མོ་གི་རས་ཁ་གིས་ད་ཆི་རེད་ཟེར་ན་ད་ཁོའི་མཇུག་མ་གི་ལ་ཀ། སྤྲེའུ་ཁོའི་མཇུག་མ་ལ་ཀ་འདི་ཁ་དཀྲིས་གཏོང་ཟེར་གི། རིམ་པ་ར་རིམ་པ་བཞིན་དུ་ཁྱོས་དཀྲིས་གཏོང་བ། ད་ངའི་མཇུག་མ་གི་ཆི་རེད་ཟེར་ན་རྐང་འཐུང་ན་ལྗོན་ཤིང་ར། ད་ལྗོན་ཤིང་ད་མྱེ་ཐོངས་གཏོང་ཟེར། སྲེག་ཟ་ཟེར་ནོ་ཆི་རེད་ཟེར་ན་ཐམས་ཅད་སྲེག་གི་བསྲེགས་ནས་བུད་འགྱོ་ག། དེ་ནོ་རྐྱེན་གིས་མྱེ་གི་མངོན་བརྗོད་གི་མྱིང་རེད། ད་མྱེ་གིས་ད་ཆི་རེད་ཟེར་ན་ད་སྲེག་གཏོང་། སྲེག་གཏོང་ད་ཁི་གི་སྔ་མ་ནས་མ་གི་ཚིག་ད་ཆི་རེད་ཟེར་ན་ལུས་པོ་ཚིག་རག་བར་དུ་ད་ཆི་རེད་ཟེར་ན་ད་སྡུག་བསྔལ་འདི་མྱོང་དགོས་གི། ཚ་བའི་སྡུག་བསྔལ་འདི་ད་ཆི་རེད་ཟེར་ན་ཁི་གིས་མྱོང་གི། ད་ཤི་འགྱོ་ནི་རེད། ད་ཁྱེད་ཀྱིས་ང་བ་གི་བཟང་གསོད་ཡེད་རྒྱུ་ན་ངན་གསོད་ཡེད་རྒྱུ་ཟེར་གོ་ནོ། ད་ནང་དོན་འདི་རེད། དེ་ནས་ཁི་གི་བ་གི་ནང་དོན་གཙོ་བོ་ཆི་བཤད་གོ་གི་ཟེར་ན། ད་ཆི་རེད་ཟེར་ན་ཁྱེད་ཀྱིས་ང་ཞིག་ངན་གསོད་བྱས་ཏེ་ཟེར་ན། ད་ཁྱེད་ཀྱིས་ངའི་རྔ་མ་ལ་ཀ་ཆི་རེད་ཟེར་ན་སྣུམ་ཡོད་ནོ་གི་རས་བྱས་བཏང་ད་ང་སོད་ལ་ཐོངས་ཟེར་གོ་ནོ། ཁི་གི་ཚིག་གཅིག་ཏུ་བསྡུས་ནས་བཤད་ན། དེ་རེད། དེ་ནས་འུ་ཆོས་སྙན་ངག་གི་རྒྱན་བཤད། སྙན་ངག་གི་རྒྱན་གི་ནང་ཆི་རེད་ཟེར་ན། འདི་ནས་རྐང་བ་བཞི་བ་གི་ནང་མཇུག་མའི་རྐང་འཐུང་དེ་ཟིག་ཆི་རེད་ཟེར་ན་མཇུག་མ་དཔེ་ཅན་རེད། རྐང་འཐུང་ཆི་རེད་ཟེར་ན་དཔེ་རེད། བར་གི་ཆི་རེད་ཟེར་ན་དྲུག་པ་འབྲེལ་སྒྲ་འདི་མ་བསྡུས་ཟིག། དེས་ན་མ་བསྡུས་པའི་གཟུགས་སུ་བཀོད་ཟིག། དེ་མ་གཏོགས་ཆི་རེད་ཟེར་ན་འདིའི་ནང་ནས་རང་བཞིན་བརྗོད་པའི་རྒྱན་ཏག་ཏག་མིན་ཏེ་གཞན་པ་ཅང་མེད་ཀ། ཅི་ག་མི་བཟད་ཉེས་པ་ཡིས་ཟེར་གོ་ནོ། བློ་ཆེན་སྲོག་ནི་འགོག་པ་ན་ཟེར་གོ་ནོ། སྣུམ་ལྡན་རས་ཀྱིས་འཁྱུད་པ་ཡིས་ཟེར་གོ་ནོ། ད་འདི་ཐམས་ཅད་ཆི་རེད་ཟེར་ན་གཅིག་བྱ་བ་རེད། གཅིག་ཆི་རེད་ཟེར་ན་ཡོན་ཏན་རེད། ད་དེ་མ་གཏོགས་ཆི་རེད་ཟེར་ན་འདིའི་ནང་ན་རྒྱན་གཞན་པ་མེད་ཀི། ད་གཟུགས་རྒྱན་ཟེར་གོ་ནོ་གོང་ནས་བཤད་ཐུབ། ད་གསུམ་པ་རེད། གསུམ་པ་ཡིན་ན་ཆི་རེད་ཟེར་ན་བདེན་པའི་ངག་ལ་ཉན་དགོས་པའི་ཚུལ་བསྟན་པ་རེད། ད་ངས་བ་གི་ཁྱེད་ཆོ་དྲང་མོ་བཤད་གོ་ནི་ཟིག། དྲང་མོ་བཤད་ན་ད་ཁྱེད་ཆོས་ར་བ་གི་ངའི་ཁ་ཉོན་ཟེར་གོ་ནོ་གི་ངང་ཚུལ་འདི་རེད། འདི་ཆི་རེད་ཟེར་ན་རྐང་བ་གཉིས་མིན་འདི་མེད་ཀི། ཨེ་མ་བློ་ལྡན་བདེན་སྨྲ་ཡིས། དགྲ་བོའི་ངག་ནི་སུ་ཡིས་འགོང་ཟེར་གོ་ནོ་དེ་རེད། འདིའི་ནང་དོན་ཆི་ཟེར་གོ་ནི་རེད་ཟེར་ན། ངོ་མ་ཤིན་ཏུ་མཚར་བ། བློ་གྲོས་ཆི་རེད་ཟེར་ན་ཁྱད་པར་དུ་འཕགས་པ་དང་ལྡན་པའི། ངག་ཐམས་ཅད་རང་གི་བ་གི་སྒོ་གསུམ་པོ་གི་ནང་ནས་ཆི་རེད་ཟེར་ན་ལུས་ངག་ཡིད་གསུམ་པོ་ཀ། དེའི་ནང་ནས་ཆི་རེད་ཟེར་ན་ངའི་སྨྲ་བ་པོ་ཐམས་ཅད་ངག་དྲང་བོ་གི་རང་བཞིན་དང་ལྡན་པ། དེ་ནོ་ཅང་གི་ངག་འདི་ལས་ཆི་རེད་ཟེར་ན་གཏམ་བདེན་པར་སྨྲ་བ། འདི་མོ་གི་ཡོན་ཏན་དང་ལྡན་པ་ཡིན་ན། ད་དགྲ་ཡིན་ན་ར་ཆི་རེད་ཟེར་ན་ཁྱེད་ཆོས་ཉན་དགོས་ནི་རེད། ད་སྐབས་ཆི་རེད་ཟེར་ན་སྲིན་པོ་ར་ཁི་ཆོ་ཆི་རེད་ཟེར་ན་དགྲ་ཟླ་གི་ལོག་ནི་ར། ད་ང་ཆི་རེད་ཟེར་ན་སྔོན་ཆད་འཇིག་རྟེན་གི་བ་གི་མེས་པོ་ཚངས་པ་འདི་གིས་ང་ལྟ་བུ་ཆི་རེད་ཟེར་ན་ཁྲིམས་མ་སྦྱོར་དགོས་ན། སྲོག་ཁྲིམས་འདི་གཅོད་ན་ཆི་རེད་ཟེར་ན་ཁྲིམས་ལུགས་གཉིས་དགོས་གི། ཁྲིམས་ལུགས་འདི་གཉིས་ཀ་ཧར་ར་འདའ་སོང་ན་ཆི་རེད་ཟེར་ན་ལྷ་ཆེན་དབང་ཕྱུག་གིས་ཆད་པ་གཅོད་ལ་དེ་ཟེར་སྐྲག་གི་ཡོད་ལ་ཁི་གིས། དེ་ཡིན་ན་ད་ཆི་རེད་ཟེར་ན་ང་འདི་བ་གི་རང་བཞིན་དྲང་མོ། བློ་དང་ལྡན་པ། བློ་གྲོས་དང་ལྡན་ནི་འདི་མོ་གི་ཆི་རེད་ཟེར་ན་མཁས་པ་ཟིག། འདི་མོ་མཁས་པ་གི་ཆི་རེད་ཟེར་ན་བདེན་གཏམ་འདི་ངག་དྲང་མོ་གི་གཏམ་འདི་ད་ཁྱེད་ཆོ་དགྲ་བོ་ཡིན་རུང་ད་སྐབས་འུ་ཆོ་དགྲ་ཟླ་གི་ཆི་རེད། ཁྱེད་ཆོས་ང་གསོད་རྒྱུ་ཟེར་གོ་གི་རེད། ད་བ་གི་གསོད་ཁ་ར་ཆི་རེད་ཟེར་ན་ངའི་རང་བཞིན་དྲང་བོ་འདི་ཆི་རེད་ཟེར་ན་མ་ཉམས་པ་དེ་དང་ཁྱེད་ཆོ་བ་གི་འདི་ཁྱེད་དྲང་མོ་ར་བཤད་ནི། དེ་ན་ད་ཁྱེད་ཆོས་ར་ཉན་དགོས་ག། དགྲ་བོའི་ངག་ནི་སུ་ཡིས་འགོང་། དགྲ་བོའི་ངག་ཡིན་ཀྱང་ད་འདི་ད་ཆི་རེད་ཟེར་ན་བ་གི་འདའ་ཐུབ་ནི་མ་རེད། ཁྱེད་ཆོས་ཉན་དགོས་ནི་རེད་ཟེར་གོ་ནོ་ནང་དོན་འདི་རེད། ད་འདི་ནས་ཆི་རེད་ཟེར་ན་དང་པོ། ཨེ་མ་བློ་ལྡན་བདེན་སྨྲ་བ་ཟེར་གོ་ཀ། དེ་གི་ཆི་རེད་ཟེར་ན་སྨྲ་ཟེར་གོ་ནོ་གན་གི་ལ་ཀ་ཆི་རེད་ཟེར་ན་གཙོ་བོ་བཟུང་ནི་རེད། དེས་ན་ཆི་རེད་ཟེར་ན་བྱ་བ་རང་བཞིན་བརྗོད་པའི་རྒྱན་རེད། དགྲ་བོའི་ངག་ནི་སུ་ཡིས་འགོང་ཟེར་ཡོན་ཏན་རང་བཞིན་བརྗོད་པའི་རྒྱན་རེད། འདིའི་ནང་ནས་རྐང་བ་འདི་གཉིས་ནང་གི་རྒྱན་དེ་རེད། བྱ་བ་དང་ཡོན་ཏན་རང་བཞིན་བརྗོད་པའི་རྒྱན་རེད། བཞི་བ་ཡིན་ན་ཆི་རེད་ཟེར་ན་སྤྲེའུ་གིས་ད་རང་དོན་སྒྲུབ་པའི་ཐབས་ལ་བསམ་པའི་དཔེ་བསྟན་པ་རེད། ད་ཁོ་བ་གི་གཞུང་གི་སྐད་ན་ཕ་རོལ་པོ་ལ་ཆི་རེད་ཟེར་ན་བློ་དང་ལྡན་པའི་སྒོ་ནས་མགོ་སྐོར་བཏང་བཏང་ད་རང་གི་སྲོག་འདི་བ་གི་ཆི་གེ་ཐར་ཐུབ་ན་ཟེར་གོ་ནོ་དེ་གི་ཆི་རེད་ཟེར་ན་ཐབས་ལམ་དེ་ལ་དཔེ་བསྟན་པ་རེད། ལྷ་རྣམས་དགའ་བ་མཚོན་ཆ་ཅན། ཆེ་རྣམས་ནི་སྤྲེའུ་ཡི་གཞུ། འབབ་སྟེགས་ཆེན་པོ་བསྟེན་གྱུར་པ། གཙང་སྦྲ་ལྷུར་ལེན་དྲང་སྲོང་བཞིན་ཟེར་གོ་ནོ། གན་གི་ཤོ་ལོ་ཀ་གན་རེད། དེའི་ནང་དོན་ཆི་ཟིག་རེད་ཟེར་ན། ད་གོང་གསལ་གྱི་གཏམ་དེ་དག་རེད། གོང་ནས་བཤད་གོ་ནོ་གི་ཆི་རེད་ཟེར་ན་གཏམ་དེ་ཐམས་ཅད། སྤྲེའུའི་གཡོ་སྒྱུ་དང་ལྡན་པ། གཡོ་ངན་གཡོ་ར་སྒྱུ་ཐབས་ར། ངན་གཡོ་དང་སྒྱུ་ཐབས་ཀྱི་ཆི་རེད་ཟེར་ན་ངག་གིས། རང་གི་ཆི་རེད་ཟེར་ན་དགའ་བ་སྐྱེད་རྒྱུ། གཞན་ལ་ཆི་རེད་ཟེར་ན་མགོ་སྐོར་གཏོང་རྒྱུ། འདི་མོ་གི་ཆི་རེད་ཟེར་ན་ཐབས་ཁོ་ན་ལ་བརྟེན་ནས་བསྡད་བཏང་ངས། གལ་སྲིད་རང་གི་བ་གི་ཚིག་ཐོག་བུད་སོང་ན། ད་ཆི་རེད་ཟེར་ན་བ་གི་རང་གི་བ་གི་ཚེ་ཐར་འགྱོ་རྒྱུ་རེད། གལ་སྲིད་རང་གི་ཚིག་ཐོག་མ་སོང་ན་ར་ད་རང་གི་བ་གི་སེམས་འདི་རང་གི་སེམས་གསོ་ཡེད་ཐུབ་གི། དེ་ལྟ་བུའི་ཆི་རེད་ཟེར་ན་བ་གི་ལྷ་རྣམས་གང་དགའ་བའི་ཟེར་ག། ལྷ་རྣམས་དགའ་བ་མཚོན་ཆ་ཅན་ཟེར་གོ་ནོ། ལྷ་རྣམས་གང་དགའ་གི་ཟེར་ན་ལྷ་རྣམས་དགའ་བའི་ཡུལ་ནི་ཆི་རེད་ཟེར་ན་མཚོན་ཆ་ཅན་རེད། མཚོན་ཆ་ཅན་གང་རེད་ཟེར་ན་བརྒྱ་བྱིན་རེད། བརྒྱ་བྱིན་གི་ལག་ན་ཆི་རེད་ཟེར་ན་རྡོ་རྗེ་དང་དབང་གཞུ་ལ་སོགས་པའི་ཆི་རེད་ཟེར་ན་མཚོན་ཆ་འཛིན་གོ་ག། དེ་ནོ་ཅང་གི་མཚོན་ཆ་ཅན་ལྷའི་དབང་པོ་བརྒྱ་བྱིན་ཡིན་བཞིན་པ་དང་། ཆི་ཟིག་ག་དེ་ཟེར་གོ་ནི་རེད་ཟེར་ན། ལྷ་ཐམས་ཅད་ཆི་རེད་ཟེར་ན་ཁིར་གི་རྒྱལ་བོ་དགའ་གི་དེ་ཟེར་གོ་ནི། དེ་མ་དགའ་ན་ཆོག་ནི་མ་རེད། མ་དགའ་ན་ཆི་རེད་ཟེར་ན་ལྷ་ཐམས་ཅད་ལ་རྒྱལ་བོ་གིས་ཆི་རེད་ཟེར་ན་ཁྲིམས་གི་འཇིགས་པ་གིས་ཆི་རེད་ཟེར་ན་ཚར་གཅོད་རྒྱུ་ར། དེ་ནོ་ཅང་གི་ལྷ་ཐམས་ཅད་དགའ་བའི་མཚོན་ཆ་ཅན་བརྒྱ་བྱིན་དང་། ཆེ་རྣམས་ནི་སྤྲེའུ་ཟེར། མཆེ་བ་རྣོན་པོ་དང་ལྡན་པ་གང་རེད་ཟེར་ན་འདི་འཇུག་པ་མང་གི་ར། སྐབས་འདི་ལ་ཆི་རེད་ཟེར་ན་སྲིན་པོའི་ཚོགས་རེད། སྲིན་པོའི་ཚོགས་ཀྱི་ཆི་རེད་ཟེར་ན་མཆེ་བ་རྣོན་པོ། དབྱིབས་ཆི་མོ་ཟིག་རེད་ཟེར་ན། ལྷའི་དབང་པོ་བརྒྱ་བྱིན་གྱི་ལག་ན་ཡོད་ནོ་གི་ཆི་རེད་ཟེར་ན་གཞུ་ལྟར་གུག་ག། འདི་ཐམས་ཅད་ཡང་ཆི་རེད་ཟེར་ན་སྤྲེའུ་རང་གི་གཞུ་དང་མཚུངས་པ་རེད། སྤྲེའུ་རང་གི་གཞུ་ཟེར་གོ་ནོ་འདི་ཆི་ཟིག་གི་དོན་དག་རེད་ཟེར་ན་སྤྲེའུ་གི་སེམས་རེད། སེམས་འཁྱོག་པོ་ར། སེམས་གུག་ད་ནི་རེད། གུག་ད་ན་འདི་བ་གི་གཞུ་གི་དབྱིབས་དང་འདྲ་གི། ཁིར་གི་མཆེ་བ་རྣོན་པོ། སྲིན་པོ་གི་ཁ་ནང་ན་སྐྱེས་ཡོད་ནོ་གི་མཆེ་བ་རྣོན་པོ་འདི་ཆི་རེད་ཟེར་ན་གཞུ་དང་འདྲ་གི། དེ་མི་ཚད་གི་ཆི་རེད་ཟེར་ན། སྤྲེའུ་གི་ཆི་རེད་ཟེར་ན་སེམས་འདི་འཁྱོག་ད་གི། འཁྱོག་ད་ན་དེ་གི་དབྱིབས་ཡང་ཆི་རེད་ཟེར་ན་གཞུ་དང་འདྲ་གི། དེས་ན་ད་ཆི་རེད་ཟེར་ན། ཧ་ར་ཚུར་ར་གཞུང་གི་ཧ་ར་ཆི་རེད་ཟེར་ན་གནོད་སྐྱེལ་གི། ཚུར་ར་ཡང་ཆི་རེད་ཟེར་ན་བ་གི་ཕན་འདོགས་གི། དེ་རེད་ད་ར་སྐབས་འདི་ཆི་རེད་ཟེར་ན་སྲིན་པོ་ཐམས་ཅད་གིས་མ་ཤེས་གི། ངང་ཚུལ་དེ་མ་ཤེས་ཁྱེར་སོང་བས། ཧ་ར་ཆི་རེད་ཟེར་ན་གནོད་པ་གི་ཆི་རེད་ཟེར་ན། གཡོ་སྒྱུ་གི་ཆི་རེད་ཟེར་ན་མདའ་འཕངས་ན། ཚུར་ར་ཆི་རེད་ཟེར་ན་སྲིན་པོ་ཐམས་ཅད་གིས་ཆི་རེད་ཟེར་ན། འདི་ཆོ་བ་གི་ཤེས་གི་རྩལ་དུ་བྱེད་གོ་ག། འུ་ཆོ་བ་གི་ཕན་ཐོགས་ནི་བྱེད་གོ་གི་འདོད་ལས་ཕན་སེམས་མ་འདོད་གོ་གི། ད་ཁི་གི་ནང་དོན་འདྲ་མོ་དེ་རེད། ད་སྲིན་པོ་ཐམས་ཅད་ར་སྤྲེའུ་གི་སྐད་ཆ་དེ་ད་ཆི་རེད་ཟེར་ན་དགའ་བཏང་ཟིག། དེ་ད་ཁི་གི་བ་གི་ཐུགས་མཉེས་གོ་གི་ཟེར་གོ་ནོ་ནང་དོན་དེ་རེད། དེ་དེ་དང་ད་ཆི་རེད་ཟེར་ན། སྤྲེའུ་རང་གི་ཟེར་རྒྱུ་རེད། འབབ་སྟེགས་ཆེན་པོ་བསྟེན་གྱུར་པ་ཟེར་ག། སྤྲེའུ་གི་གཞུ་གི་ཆི་རེད་ཟེར་ན་འབབ་སྟེགས་ཟེར་གོ་ནོ་རྐང་སྟེགས་རེད། ཁིར་གི། འུ་ཆོས་ས་སྐྱེགས་ཨོང་སྟེགས་ཟེར་གོ་ནོ་དེ་གི་དེ་ར་དོན་གཅིག་ར་གཅིག་རེད། གཞུ་འདི་གང་འབབ་གོ་གི། དེ་གི་འདི་གི་གཞུ་འདི་ཆི་རེད་ཟེར་ན་གཡོ་སྒྱུ་གི་གཞུ་ར། གཡོ་སྒྱུ་གི་གཞི་འདི་ལས་འཕོས་པའི་ཆི་རེད་ཟེར་ན་མདའ་མོ་དེ་གང་འབབ་ས་གི་སྟེགས་བུ་གང་ན་ཡོད་གི་ཟེར་ན། ད་ཆི་རེད་ཟེར་ན་རང་གི་བ་གི་ཚེ་འདི། རང་གི་བ་གི་ཚེ་འདི་གི་ཆི་རེད་ཟེར་ན་ཉེས་པའི་དྲི་མ་འདི་དག་པའི་ཕྱིར་དུ། ད་ཆི་རེད་ཟེར་ན་ཕྱིས་ཀྱི་ཞབས་ཕྱི་གི་ལྷ་འདི་ལ། འདིའི་དོན་འདི་ལ་གཅིག་ཆེད་དུ་ད་རྫིང་བུ་གི་ནང་ཆི་རེད་ཟེར་ན་ཁིར་གེ་འཛུལ་བཏང་ཟིག། འཛུལ་བྱས་སོང་ཆི་ཟིག་ཡེད་བཏང་ཟེར་ན། ད་གཙང་སྦྲ་ཡེད་གོ་གི། རང་གི་ལུས་ཐམས་ཅད་ད་ཆི་རེད་ཟེར་ན་གཙང་སྦྲ་ཡེད་གོ་གི། གཙང་སྦྲ་ཡེད་གོ་ནོ་དེ་གི་བདག་ཉིད་ཅན་སུ་རེད་ཟེར་ན་དྲང་སྲོང་རེད། སྐབས་འདི་གི་ཆི་རེད་ཟེར་ན་དྲང་སྲོང་བཞིན་ཟེར་གོ་ནོ་དྲང་སྲོང་གི་ནི་གང་གོ་གོ་ནི་རེད་ཟེར་ན་སྤྲེའུ་ཧ་ནུ་མན་ཐ་གོ་གོ་ནི། ད་ལྷ་ཐམས་ཅད་ཆི་རེད་ཟེར་ན་ལྷའི་དབང་བོ་བརྒྱ་བྱིན་ན་དགའ་ནས་ཐང་ནས། སྤྲེའུ་གི་ཆི་རེད་ཟེར་ན་གཡོ་སྒྱུ་གི་ངག་གི་ཚིག་འདི་ཐམས་ཅད་ལ་ཡང་ཆི་རེད་ཟེར་ན། གེ་ཐམས་ཅད་སྲིན་པོ་གི་ཚོགས་ཐམས་ཅད་ཆི་རེད་ཟེར་ན་དགའ་གི། དེ་ཡིན་ན་ཆི་རེད་ཟེར་ན་དཔེ་བཞག་ན་ཆི་མོ་རེད་ཟེར་ན། རང་གི་དབང་བོ་གཙང་སྦྲ་ཡེད་གོ་ནོ་གི་ཆི་རེད་ཟེར་ན་དྲང་སྲོང་འདི་ད་སོང་རྫིང་བུ་གི་འབབ་སྟེགས་འདི་ཆི་རེད་ཟེར་ན་བསྟན་ནས། ད་མར་ར་རྫིང་བུའི་ནང་ཆི་རེད་ཟེར་ན་ཞུགས་གོ་ནོ་ལྟ་བུ་རེད་ཟེར་གོ་ནོ་ནང་དོན་འདི་ར། དེ་ནས་འུ་ཆོས་སྙན་ངག་གི་རྒྱན་བཤད། ལྷ་རྣམས་དགའ་བ་མཚོན་ཆ་ཅན་ཟེར་གོ་ག། དེ་ཡང་ཆི་རེད་ཟེར་ན་དངོས་པོའི་དཔེ་རེད་ག། གང་གི་དངོས་པོའི་དཔེ་རེད་ཟེར་ན་ཚིག་རྐང་གཉིས་པ་གི་དངོས་པོའི་དཔེ་རེད། མཆེ་རྣོན་རྣམས་ནི་སྤྲེའུའི་གཞུ་ཟེར་གོ་ནོ་གན་གི་དངོས་པོའི་དཔེ་རེད། ཁིར་གི་ཆི་རེད་ཟེར་ན། མཆེ་བ་རྣོན་པོ་སྲིན་པོ་ཐམས་ཅད་ཆི་རེད་ཟེར་ན་སྤྲེའུ་གི་ཆི་རེད་ཟེར་ན་སེམས་གི་གཞུ་འདི་ལ་ཆི་རེད་ཟེར་ན་དགའ་བོ་གི། ངག་གི་གཡོ་སྒྱུ་ག། དེ་གི་ཆི་རེད་ཟེར་ན་གཞུ་མཆོག་ལྟ་བུ་ཚིག་འཁྱོག་པོ་འདི་ལ་དགའ་བོ་གི་ཟེར་ནོ། དེ་གི་ཆི་རེད་ཟེར་ན་དཔེ་རེད། དེ་གཉིས་ཀ་ཆི་རེད་ཟེར་ན་མཚུངས་པ་ཙམ་བསྟན་ནོ་མ་གཏོགས་ཆི་རེད་ཟེར་ན་མཚུངས་ཆོས་དངོས་སུ་བསྟན་མེད་གི། མཚུངས་ཆོས་དངོས་སུ་བསྟན་མེད་ན་ཆི་རེད་ཟེར་ན་དཔེ་རྒྱན་གི་ནང་གི་གཉིས་པ་དངོས་པོའི་དཔེ་ཟེར་གོ་ནོ་དེ་རེད། ཡང་བཞི་བ་ཡིན་ན་ཆི་རེད་ཟེར་ན་གཙང་སྦྲ་ལྷུར་ལེན་དྲང་སྲོང་བཞིན་ཟེར་ག། གན་ཆི་རེད་ཟེར་ན་ཚིག་རྐང་གསུམ་པ་གི་ཆི་རེད་ཟེར་ན་དངོས་པོའི་དཔེ་རེད། ཚིག་རྐང་གསུམ་པ་གི་དངོས་པོའི་དཔེ་རེད། འབབ་སྟེགས་ཆེན་པོ་བསྟན་གྱུར་པ། འབབ་སྟེགས་དེ་གང་བསྟན་དགོས་ཟེར་ན་སྲིན་པོ་གི་ཆི་རེད་ཟེར་ན་ཚོགས་ཐམས་ཅད་ཆི་རེད་ཟེར་ན་བསྟན་དགོས། གང་གི་འབབ་སྟེགས་རེད་ཟེར་གྱི་ན་གཡོ་སྒྱུ་ཚིག་གི་འབབ་སྟེགས་རེད། དེ་བཞིན་དུ་ཆི་རེད་ཟེར་ན་གཙང་སྦྲ་ལྷུར་ལེན་པའི་ཆི་རེད་ཟེར་ན་དྲང་སྲོང་རྫིང་བུ་གི་འབབ་སྟེགས་ལ་བསྟན་དགོས་ནོ་ར་གཉིས་ཀ་གཅིག་རེད། དེ་མོ་གི་ཡང་ཆི་རེད་ཟེར་ན་མཚུངས་པ་ཙམ་བརྗོད་ནོ་མ་གཏོགས་མཚུངས་ཆོས་དངོས་སུ་བསྟན་མེད་གི། དེས་ན་ཡང་དངོས་པོའི་དཔེ་རེད། དེས་ན་བཞིན་ཟེར་གོ་ནོ་གི་མཚུངས་པ་གསལ་བྱེད་ཀྱི་སྒྲ་རེད། དེ་རིང་འདི་ནས་ཡིན་ན་ཆི་རེད་ཟེར་ན་སློབ་ཚན་16པ་ལེའུ་16པ་བཤད་ཚར་སོང་ནི་རེད། དེ་རིང་འུ་ཆོས་སློབ་ཚན་17པ་ལེའུ་17པ་བཤད། འདིའི་ནང་དོན་གཙོ་བོ་ཆི་བཤད་གོ་གི་ཟེར་ན། སྤྲེའུ་ཧ་ནུ་མན་ཐ་གིས་གཡོ་སྒྱུ་གི་ཐབས་བཀོལ་ཁྱེར་སོང་། སྲིན་པོ་གི་ཡུལ་ཆི་རེད་ཟེར་ན་མྱེ་བཏང་བཏང་ནོ་གི་སྐོར་རེད། འདིའི་ནང་ན་ནང་དོན་ཆེ་ཟིག་གི་བཞི་ཡོད་གི། དང་པོ་ཡིན་ན་ཆི་རེད་ཟེར་ན། བསྲེག་པར་བྱ་བ། བསྲེག་བྱ་གི་ཡུལ་ར། བསྲེག་བྱ་གི་ཡུལ་སྲིན་པོའི་ཕོ་བྲང་གི་ཆི་རེད་ཟེར་ན། ཁྱད་པར་བསྟན་པ། གཉིས་པ་ཡིན་ན་ཆི་རེད་ཟེར་ན་སྲེག་བྱེད་མེ་གི་ཆི་རེད་ཟེར་ན་ཁྱད་པར་བསྟན་པ། གསུམ་པ་ཡིན་ན་ཆི་རེད་ཟེར་ན་ཚུལ་ཇི་ལྟར་སྲེག་པའི་ཆི་རེད་ཟེར་ན་ཚུལ་བསྟན་པ། བཞི་བ་ཡིན་ན་སྤྲེའུ་གི་མཇུག་མ་གིས་ཆི་རེད་ཟེར་ན་མེ་དེ་བཀྲུས་པའི་སྐོར། བསད་པའི་སྐོར་ད། འདི་མོ་ཟིག་གི་བཞི་ཡོད་གི། དེ་ནས་དང་པོ་ཡིན་ན། ལི་ཤིའི་ཆུ་གཏེར་མངལ་ལས་ཐོན། རྒྱ་སྐྱེགས་རང་བཞིན་ཕོ་བྲང་སྟེ། པདྨ་རཱ་གའི་ལྷུན་པོ་བཞིན། དེ་ནས་རྙིང་བར་གྱུར་པ་ཡི། རིན་ཆེན་སྤུར་ལེན་ཁང་བརྩེགས་ནི། དཔའ་བོ་མགྲིན་བཅུའི་གཞལ་ཡས་ཁང་། མདའ་ལྔ་བ་ཡི་འཇུག་ངོགས་ཏེ། བརྒྱ་བྱིན་ཡིད་ཀྱི་ལྕགས་ཀྱུའོ། སེ་དང་ཨིནྡྲ་ནཱི་ལ་དང་། མརྒད་གསེར་གྱིས་ཁ་སྦྱར་བའི། ལ་སྐྱེས་གྲོང་དང་གྲོང་ཁྱེར་ཕྲེང་། འཛིན་མའི་འཇའ་ཚོན་གོས་བཟང་བསྟན་ཟེར་གོ་ནོ་གན་རེད། དེའི་གོ་དོན་ཆི་ཟིག་རེད་ཟེར་ན། ལི་ཤིའི་ཤིང་གི་ཟེར། ལི་ཤི་ཟེར་གོ་ནོ་གན་ཆི་རེད་ཟེར་ན་ཤིང་། ལྗོན་ཤིང་ཟིག་གི་མྱིང་ར། ལྗོན་ཤིང་ལི་ཤི་གི་ཆུ་གཏེར་རྒྱ་མཚོ་ར། རྒྱ་མཚོ་གི་མངལ་དེ་ལས་ཟླ་མཚན་གྱི་ཚུལ་དུ་ཐོན་པ། ལི་ཤིའི་ཤིང་གི་ཆི་རེད་ཟེར་ན་ཆུ་གཏེར་ཡིན་ན་རྒྱ་མཚོ་རེད། རྒྱ་མཚོ་དེ་གི་ཆི་རེད་ཟེར་ན་མངལ་ལས་ཐོན་པ་ལྟ་བུ་རེད། དེས་ན་ཆི་ཟེར་གོ་ནི་རེད་ཟེར་ན། འདི་གི་སྲིན་པོ་གི་རྒྱལ་པོ་གི་ཆི་རེད་ཟེར་ན་ལང་ཀ་པུ་རིའི་གྲོང་ཁྱེར་གི་ཕོ་བྲང་གི་མཐའ་འཁོར་ན་ཆི་ཟིག་ཡོད་གི་ཟེར་ན། མདོག་རབ་ཏུ་དམར་བ། ལི་ཤི་གི་ཆི་རེད་ཟེར་ན་ཤིང་གི་ཆུ་གཏེར་གྱི་མངལ་ལས་ཐོན་པའི་མདོག་ཤིན་ཏུ་དམར་བའི་རྒྱ་སྐྱེགས་ཀྱི་རང་བཞིན་ཅན། ཀེང་ཤུའི་འབྲས་བུ་གི་ཁེངས་ཡོད་ཟེར་གོ་ལ་འུ་ཆོས། དེས་ན་ཆི་རེད་ཟེར་ན་ཀེང་ཤུ་གི་འབྲས་བུའམ་རྒྱ་སྐྱེགས་ཀྱི་ཤིང་གི་འབྲས་བུ་གི་མདོག་དང་ལྡན་པའི་མགྲིན་བཅུ་གི་ཕོ་བྲང་ཕྱི་མ་དེ་ཟེར་རྒྱུ་རེད། ཁི་གེ་ཆི་རེད་ཟེར་ན་ཕྱི་རིམ་བང་རིམ་ཆི་རེད་ཟེར་ན་གཉིས་ཡོད་ཀ། ཕྱི་ནང་གི་ཆི་རེད་ཟེར་ན་བང་རིམ་གཉིས་ཀྱི་ནང་གི་བང་རིམ་ཕྱི་མ། ཕོ་བྲང་ཕྱི་མ་དེ་ཉིད་ཆི་མོ་ཟིག་རེད་ཟེར་ན། དཔེ་འཇོག་རྒྱུ་ན་ཆི་རེད་ཟེར་ན་རིན་པོ་ཆེ་པདྨ་རཱ་ག་ཟེར་གོ་ནོ་འདི་གི། འདི་ཡང་ཆི་རེད་ཟེར་ན་མདོག་དམར་རོ། ཁ་མདོག་དམར་ནི་འདི་མོ་གི་ཆི་རེད་ཟེར་ན་རིན་པོ་ཆེ་ཟིག་ར། ཁི་གེ་དྭངས་ཤིང་གསལ་ནི་ཁ་མདོག་དམར་རོ་ཡིན་ནི་འདི་མོ་གི་རིན་པོ་ཆེ་ཟིག་རེད། རིན་པོ་ཆེ་དེ་ལྟ་བུའི་ཆི་རེད་ཟེར་ན་རིན་པོ་ཆེ་པདྨ་རཱ་ག་གི་ཆི་རེད་ཟེར་ན་རྡུལ་ཕྲན་གི། རྡུལ་ཕྲན་བསགས་ཡོད་ནོ་གི་ཆི་རེད་ཟེར་ན་ལྷུན་པོ་ལྟ་བུ་རེད། ལྷུན་པོ་དེ་ཅི་ལྟ་བུ་རེད་ཟེར་ན་ཁ་མདོག་དམར་ཞིང་མཐོ་ལ་བརྗིད་ཆགས་ཤིང་ཆི་རེད་ཟེར་ན་ཡིད་དུ་འོང་བ། མིག་ལམ་ཤིན་ཏུ་མཛེས་པ་འདི་མོ་ཟིག་རེད། དེའི་ནང་ན་ཆི་རེད་ཟེར་ན་ཕོ་བྲང་ཕྱི་མ་ཕྱི་མ་མཐའ་དག་གི། ད་བང་རིམ་བང་རིམ་འདི་ཁ་བརྩེགས་གོ་ཀ། དེའི་ཆི་རེད་ཟེར་ན་ཕྱི་མ་ཕྱི་མ་མཐའ་དག་གི་ཆི་རེད་ཟེར་ན་སྙིང་པོ་ལྟ་བུར་གྱུར་པ། ད་ཕོ་བྲང་གི་བང་རིམ་ཐམས་ཅད་ཀྱི་ཆི་རེད་ཟེར་ན་དཀྱིལ་དབུས། དཀྱིལ་དབུས་ན་ཡོད་ནོ། དེ་ཆི་མོ་ཟིག་རེད་ཟེར་ན། རིན་པོ་ཆེ་སྤུར་ལེན་ཟེར་གོ་ནོ། སྤུར་ལེན་ཟེར་གོ་ནོ་གན་རིན་པོ་ཆེ་ཟིག་གི་མྱིང་རེད། རིན་པོ་ཆེ་སྤུར་ལེན་ཟེར་གོ་ནོ་འདི་ལས་ཆི་རེད་ཟེར་ན་གྲུབ་པ། ད་རྒྱུ་ཤིན་ཏུ་ཆི་རེད་ཟེར་ན་བཟང་བ། འདི་མོ་གི་ཆི་རེད་ཟེར་ན་ཁང་བརྩེགས་ཡོད་གི། ཁང་བརྩེགས་ཡོད་ནོ་དེ་ཆི་རེད་ཟེར་ན་ཆི་ཟིག་རེད། དེ་གི་བཞུགས་གནས་དེའི་ནང་ན་ཆི་རེད་ཟེར་ན་སུ་བཞུགས་ཡོད་གི་ཟེར་ན། སྲིན་པོ་ཐམས་ཅད་ཆི་རེད་ཟེར་ན་རྗེ་བོ། གཡུལ་ངོར་འཇུག་པ་ལ་དཔའ་བའི་དཔའ་བོ། མགྲིན་པ་བཅུ་པ་ཟེར་གོ་ནོ། རྗེ་བོ་འབོད་སྒྲོགས་ཟེར་གོ་ནོ། འདི་ཆི་རེད་ཟེར་ན་བསྡད་ཡོད་གི། ད་ཁིར་གི་ཕོ་བྲང་རེད། ཕྱི་ཚུལ་གི་ཆི་རེད་ཟེར་ན་བང་རིམ་དེ་ཐམས་ཅད་ད་ཁིར་གི་བཙུན་མོ་དང་ཁིར་གི་ཆི་རེད་ཟེར་ན་སྲས་དང་། ཡང་ན་ཆི་རེད་ཟེར་ན་ད་ནང་གི་ཆི་རེད་ཟེར་ན་གཡོག་པོ་དང་གཡོག་མོ་ཐམས་ཅད་ཆི་རེད་ཟེར་ན་འདུག་ས་ར། དེ་ཐམས་ཅད་གི་ཆི་རེད་ཟེར་ན་སྙིང་པོ་དཀྱིལ་དབུས་ན་ཡོད་ནོ་གི་ཁང་བརྩེགས་དེ་རྒྱུ་གང་ལས་གྲུབ་པ་རེད་ཟེར་ན། རིན་པོ་ཆེ་སྤུར་ལེན་ལས་གྲུབ་པ་རེད། སྤུར་ལེན་ལས་གྲུབ་པ་དེ་ཆི་རེད་ཟེར་ན་བཞུགས་གནས་སུ་གི་བཞུགས་གནས་རེད་ཟེར་ན། མགྲིན་བཅུ། སྲིན་པོ་གི་རྗེ་བོ་འདི་གི་ཆི་རེད་ཟེར་ན་བཞུགས་གནས་རེད། གཞལ་ཡས་ཁང་དེ་ཡོད་ཀ། ཆི་ཟིག་ག་གཞལ་ཡས་ཁང་དེ། དེའི་རིན་ཐང་གཞལ་དུ་མེད་པ། རྒྱ་ཁྱོན་གཞལ་དུ་མེད་པ། འདི་མོ་ཟིག་གི་མྱིང་གཞལ་ཡས་ཁང་ཟེར་གི་ར། རིན་ཐང་དང་རྒྱ་ཁྱོན་གཞལ་དུ་མེད་པའི་ཁང་བ་བཟང་བོ་འདི་ལྟ་བུ་རེད། ཁང་བ་བཟང་བོ་འདི་ལྟ་བུ་ན་ཆི་རེད་ཟེར་ན་ཁྱད་ཆོས་ཅི་ལྟ་བུ་ཡོད་གི་ཟེར་ན། ད་ཞེ་གི་ཆི་རེད་ཟེར་ན། མཛེས་ཤིང་བརྗིད་ཆགས་པ། ལྟ་ན་སྡུག་པ། ཡིད་དུ་འོང་བ། འདི་མོ་གི་ཁྱད་ཆོས་ཡོད་གི། དེ་གང་ལས་མཚོན་ཐུབ་གི་ཟེར་ན། མདའ་ལྔ་བ་ཡི་འཇུག་ངོགས་ཏེ་ཟེར་གོ་ནོ་གན་གི་ནང་ནས་མཚོན་ཐུབ་ཀ། མདའ་ལྔ་བ་ཟེར་གོ་ནོ་འདི་ཆི་རེད་ཟེར་ན་གཞན་འཕྲུལ་དབང་བྱེད་ཀྱི་བདག་པོ་རེད། འདི་ཡིན་ན་བདུད་དགའ་རབ་དབང་ཕྱུག་གི་མཚན་རེད། འདི་ལ་ཆི་རེད་ཟེར་ན། ཉོན་མོངས་ཀྱི་ཆི་རེད་ཟེར་ན་མདའ་ལྔ་ཡོད་གི། དུག་ལྔ་གི་ཆི་རེད་ཟེར་ན། ཉོན་མོངས་ཀྱི་དུག་ལྔ་གི་མདའ་ཡོད་ནི་རེད། དེ་ཡིན་ནོ་རྐྱེན་གིས་མདའ་ལྔ་བ་རེད། ཉོན་མོངས་དུག་ལྔ་བོ་ཆི་རེད་ཟེར་ན་འདོད་ཆགས་དང་ཞེ་སྡང་དང་གཏི་མུག་དང་ཆི་རེད་ཟེར་ན་ང་རྒྱལ་ཞེ་སྡང་འདི་ཆོ་ར། དེ་ལྟ་བུའི་ཆི་རེད་ཟེར་ན། ཉོན་མོངས་དུག་ལྔ་གི་ཆི་རེད་ཟེར་ན་བདག་ཉིད་ཅན་རེད། དེ་ཡིན་ནོ་རྐྱེན་གིས་མདའ་ལྔ་བ་ཟེར་མཚན་ན་དེ་ཐོགས་བཏང་ནི་རེད།